ଆମ ଘରକୁ ଆସିଛ ପିଲା। ହଁ, ହଁ। ବେଲେ ମୁଇଁ ତମକୁ କଥାଟେ ପଚରାବି। କଥାଟେ ପଚରାବ? ପିଲା ଯେନ୍ତା ମତେ କଥାଟେ ପଚରାଲେ, ହଁ। ମୁଇଁ ବି ତମକୁ ହେନ୍ତା କଥାଟେ ପଚରାବି। ପଚର ଗୋ ମାଇ। କହିପାରବ ତ ଗୋ ପିଲା? ହଏ, ହଏ। ହେ ଧନମାଲି ଗୋ। ଆମେ ଦୁଇ ଜଣ ତୁମର ଧନମାଲି। ପୁରା ଦୁହି କି ଦୁହି ନାଇଁ ଲୋ। କୃଷ୍ଣ କେନ୍ଟା ଯେ ଗୋ? ଇଏ ମା, ଏ ପିଲାକେ ଦେଖ ନ। ଇ ମୋର୍ ସୁନା ଥାଲି ଗୋ। ସୁନା ଥାଲି ବି? ହଁ। ଇ ମୋର୍ ଧନମାଲି ଗୋ। ଓ। ଇ ମୋର୍ ସୁନା ଥାଲି ଗୋ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ଖାଲି ପଦେ ନ ଗୋ? ହଁ, ହଁ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ଏ ଧନମାଲି ଗୋ, ସୁନା ଥାଲି ଗୋ। ଏ ଧନମାଲି ଗୋ, ସୁନା ଥାଲି ଗୋ, ମୋର୍ ଧନମାଲି ଗୋ, ଏ ମୋର୍ ସୁନା ଥାଲି ଗୋ, ଏ ମୋର୍ ଧନମାଲି ଗୋ, ଏ ମୋର୍ ସୁନା ଥାଲି ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଏ ଗୋ, ମତେ କଥା ପଦେ କହିଦେବ ଗୋ ଧନ। ମତେ କଥା ପଦେ କହିଦେବ ଗୋ ଧନ। ହଏ ଗୋ, ମତେ କଥା ପଦେ କହିଦେବ ଗୋ ଧନ। ବାବୁ ଗୋ। ମାଇ ଗୋ। ଆଗୋ ଗିରି ଗୋବର୍ଦ୍ଧନ ତୁମେ ଟେକିଲ ନନ୍ଦର ଭାର। ପୂର୍ବ ଜନ୍ମ ସେ କି ପୁଣ୍ୟ କଲା ଯେ ମହତ ତାର ରଖିଲ। ଗିରି ଗୋବର୍ଦ୍ଧନ ତୁମେ ଟେକିଲ ଗୋ ନନ୍ଦର ଭାର। ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ମହତ ତାର ରଖିଲ। କି ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ହଇ ଗୋ ବାବୁ। ମାଇ ଗୋ, ମାଇ ଗୋ, ମାଇ ଗୋ। କି ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ଇଟା ଭାବି ଭାବି କହିଦେବ ନା। ହଇ ଗୋ, ମତେ କଥା ପଦେ କହିଦେବ ନା। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ବାବୁ ଗୋ। ମାଇ ଗୋ। ଯେତେବେଳେ ତମ ଗୋବର୍ଦ୍ଧନ ପର୍ବତ ଟେକିଥିଲ। ହଁ ଗୋ ମାଇ। କେନ୍ ସମୟରେ ତମେ ଛୁଆ ଥିଲ ସେ ସମୟରେ। ହଁ, ହଁ। ଗୋପପୁରରେ ବର୍ଷା ହଉଥିଲା, ଇନ୍ଦ୍ରରାଜା ଯେତେବେଳେ ବର୍ଷା କଲେ ତ ସମସ୍ତଙ୍କୁ ରକ୍ଷା କରବା ଲାଗି ତମେ ଗିରି ଗୋବର୍ଦ୍ଧନ ପର୍ବତ ଟେକିଥିଲ। ହଁ, ମୁଇଁ ପର୍ବତ ଟେକିଥିଲି ଗୋ ମାଇ। ଯାହାର ପାଦ ପଦ୍ମକେ ଯୁଗ ଯୁଗ ଧରି ହର ବ୍ରହ୍ମା ନେଇ ପାଇଲେ, ଯାହାର ପାଦ ପଦ୍ମକେ କୋଟି କୋଟି ଋଷି ମୁନି ମାନେ ତପସ୍ୟା କରି ନେଇ ପାଇ ପାରିଲେ, ସେ ଗିରି ଗୋବର୍ଦ୍ଧନ ପର୍ବତ ପୂର୍ବ ଜନ୍ମରେ କିଏ ଥିଲେ ଯେ ସ୍ୱୟଂ ନାରାୟଣ ଗୋଲୋକ ବିହାରୀ ବିଷ୍ଣୁ ପରମ ବ୍ରହ୍ମ କୃଷ୍ଣଚନ୍ଦ୍ର ଯାଇକରି ସେ ଗୋବର୍ଦ୍ଧନକେ ଟେକି କରି ରଖିଥିଲେ। ଇ କଥା ଟିକେ ମତେ କୁହ। ଇ ଗୋବର୍ଦ୍ଧନର କଥା? ହଁ। ସେନ ତ ତୁମେ ବି ଲୁକିଥିଲ ଗୋ ମାଇ। ଇନ ମୁଇଁ ଥିଲି, ମତେ ମନେ ପଡିଲା ବେଳକୁ ତ ତମକୁ ପଚରାଉଛି। ତୁମେ ବି ଲୁଚିଥିଲ ଆର୍ ପଚରୁଛ। ତମେ ଯଦି ସେଇ କୃଷ୍ଣ ଏ, ବୋଇଲେ ଦୁଇଟା ତ କୃଷ୍ଣ ଆସିଛ, ମତେ ତ ଜଣେ ଲୋକ ମୁଇଁ ରାଧା ଅଛେ, ଏ ପ୍ରଶ୍ନର ଉତ୍ତର ମତେ ଦିଅ। ତ ସଖା, ତମର ସାନ ମକେ ସୁଖା ନି ବୋଲ। ତମେ ସୁଖା ବୋଲି ବୋଲି ମୁଇଁ କେତେ ସୁଖି ଗଲି ନା ଦେଖୁଛ। ମକେ କେତେ ଦିନ ଭୁସ୍କା ହେଲେ ବୋଲି ଦେଖ। କାହା କାହା? ଭୁସ୍କା। ମୋର ସାନଟା ଟିକେ ଧର ସଖା। ଗିରି ଗୋବର୍ଦ୍ଧନର କଥା ପଚରୁଛ ମାଇ ଘରେ। ହଁ, ହଁ ଗୋ। ଯେ କମ ସେ କମ ଆମେ ଦୁଇ ଲୋକ ଆଇଛୁ ଗୋ ମାଇ। ହଁ। ଘରକେ ନେଇଥିତ, ସିଂହାସନ ଟିକେ ବସେଇଥିତ। ତମକୁ ବସାବାର କାରଣଟା କାଣା ଜାନିଛ? ଚା ପାନି ଟିକେ ଦେଇଥିତ। ପିଲା ଆସଲା ବେଲୁ ମତେ, ଛୁଆ ପିଲା ମତେ କେନ୍ତା ପ୍ରଶ୍ନ କଲେ। ଆଉ ପିଲାମାନଙ୍କୁ ଆମେ ବିଶ୍ୱାସ କରମା ଆର୍ ବସାମା? ତାହେଲେ ଶୁନବ ଗୋ ମାଇ। ହଁ, କହ। ପ୍ରଶ୍ନ ଧରି କହୁଛି ଉତ୍ତର ମାଇ ଗୋ, କର ଶ୍ରବଣ, କର ଶ୍ରବଣ। ଏହା ଗୋବର୍ଦ୍ଧନଙ୍କର ଜନ୍ମ ସଜନୀ ଗୋ, କର ଶ୍ରବଣ, କର ଶ୍ରବଣ। ତ୍ରେତୟା ଯୁଗରେ ଶ୍ରୀରାମ ଲକ୍ଷ୍ମଣ ସପତ ସିନ୍ଧୁଙ୍କୁ କରିଲେ ବନ୍ଧନ। ଲା, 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 ଲା। ତ୍ରେତୟା ଯୁଗରେ ଶ୍ରୀରାମ ଲକ୍ଷ୍ମଣ ସପତ ସିନ୍ଧୁଙ୍କୁ କରିଲେ ବନ୍ଧନ। ତହିଁ ଶ୍ରେଷ୍ଠ ଭକ୍ତ ହନୁମାନ ସଜନୀ ଗୋ, କର ଶ୍ରବଣ, କର ଶ୍ରବଣ। କାଣା? ମାଇ ଗୋ। ହଁ। ଯେତେବେଲେ ଦଶାନନ ରାବଣ ହଁ, ଦଶାନନ। ସୀତାଙ୍କୁ ଚୋରି କରିକରି ଯେତେବେଲେ ଲଙ୍କା ଭୁବନକେ ନେଇଯାଇଥିଲେ, ହଁ। ପ୍ରଭୁ ରାମଚନ୍ଦ୍ର ଯାଇକରି ସୁଗ୍ରୀବ ସହିତ ମିତ୍ରତା କରିକରି, ହଁ। ବାଲି ବୀରକେ ମାରିକରି ବାନର ଦଳ ସୈନ୍ୟମାନଙ୍କୁ ନେଇକରି କାଣା କଲେ? ସେଇ ସପତ ସିନ୍ଧୁରୁ ବାନ୍ଧବା ଲାଗି ଯାଇଛନ୍ ଗୋ ମାଇ। ତ ଯେତେବେଲେ ସେତୁବନ୍ଧ ବାନ୍ଧବା ଲାଗି ଯାଇଛନ୍, ନଳ ଆଉ ନୀଳ ପଥରରେ ରାମ ରାମ ଲେଖୁଥିଲେ, ସେଇ ପଥରଟା ନାଇଁ ବୁଡ଼ିକରି ଉପରେ ଭାସୁଥିଲା। ତ ହନୁମାନ ତ ଭାବଲେ, ମୁଇଁ ତ ଭଗବାନଙ୍କର ପ୍ରିୟ ଭକ୍ତ, ମୁଇଁ ଯାସି ବଡ଼ ପର୍ବତଟେ ଆନି ଯାସି ଯେ ସେତୁବନ୍ଧ ବାନ୍ଧବାଟା ଜଲଦି ନିର୍ମାଣ ସରିଯିବା ବୋଇଲେ। ଇଟା ହନୁମାନ ଆନି ଯାଇଛନ୍। ହଁ, ହଁ। କାଣା? ଆଉ ରାମଙ୍କର ଆଦେଶ ମାନଲେ, ହଁ। ଆଉ ସାଙ୍ଗେ ସାଙ୍ଗେ କାଣା କଲେ? କାଣା କଲେ? ଖୈନିକ ପର୍ବତ ଅରଣ୍ୟରେ ଥିଲା, ତାହା ବୋହି ଆଣି ପବନର ବୋଲା। ଲା, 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 ଲା। ଖୈନିକ ପର୍ବତ ଅରଣ୍ୟରେ ଥିଲା, ତାହା ବୋହି ଆଣି ପବନର ବୋଲା। ରଖିଦେଲେ ରାମଙ୍କ ଚରଣ ସଜନୀ ଗୋ, କର ଶ୍ରବଣ, କର ଶ୍ରବଣ। ମାଇ ଗୋ। ହଁ ବାବୁ। ପର୍ବତର ନାଁ ଥିଲା ତ୍ରେତୟା ଯୁଗରେ ଖୈନିକ ପର୍ବତ। ଆଚ୍ଛା, ଆଚ୍ଛା। ଘୋର ଅରଣ୍ୟକୁ ଯାଇକରି ଯେତେବେଲେ ହନୁମାନ ବୋହିକରି ଆନୁଛନ୍, ହଁ। 10 ହାତ ଦୂରୁ ଦେଖିଦେଲେ ଯେ ସେତୁବନ୍ଧ ନିର୍ମାଣଟା ସରିଯାଇଛି। ହନୁମାନ ପର୍ବତ ଆଣବାର ଆଗରୁ ରାମ ସେତୁଟା ନିର୍ମାଣ ହେଇଯାଇଛି। ନିର୍ମାଣ ହେଇଯାଇଛି। ତ ରାମଚନ୍ଦ୍ରଙ୍କର ପାଖରେ ପର୍ବତକେ ରଖିଦେଲେ। ଆଚ୍ଛା, ଆଚ୍ଛା। ଆର୍ ହେ ପ୍ରଭୁ ରାମଚନ୍ଦ୍ର ରାଜୀବ ଲୋଚନ, ଏଇ ପର୍ବତଟା ତୁମର କାମରେ ଲାଗି ନି ପାରଲା ପ୍ରଭୁ। ହଁ, ହଁ। ଏଇ ପର୍ବତକୁ କେନ୍ତା କରମି ବୋଇଲେ। ତମେ ମନ ଦୁଃଖ ନାଇଁ କର ହନୁମାନ। ଆଚ୍ଛା, ଆଚ୍ଛା। ଏଇ ତ୍ରେତୟା ଯୁଗରେ ସିନା ଏଇ ପର୍ବତଟା ମୋର କାର୍ଯ୍ୟରେ ନାଇଁ ଆସଲା। ନାଇଁ ଆସଲା। ଏଇ ପର୍ବତଟା ଦ୍ୱାପର ଯୁଗରେ ମୋର କାର୍ଯ୍ୟରେ ହେବା ବୋଇଲେ। ଏଇ ଖୈନିକ ପର୍ବତକୁ ନିଅ ଆଉ ବୃନ୍ଦାବନରେ ସ୍ଥାପନ କରି ରଖିଦେବ ବୋଇଲେ। ତାପରେ କାଣା ହେଲା ଜାନିଛ? କାଣା ହେଲା ଗୋ ପିଲା? ଆଜ୍ଞା ଦେଲେ ତାଙ୍କୁ ରଘୁକୁଳପତି, ବୃନ୍ଦାବନେ ନେଇ ରଖ ହେ ଝଟତି। ଆଜ୍ଞା ଦେଲେ ତାଙ୍କୁ ରଘୁକୁଳ ପତି, ବୃନ୍ଦାବନେ ନେଇ ରଖ ହେ ଝଟତି। ନାମ ହେବ ଗିରି ଗୋବର୍ଦ୍ଧନ ସଜନୀ ଗୋ କର ଶ୍ରବଣ। ବାମ କରେ ଟେକିଥିବେ କୃଷ୍ଣ ମାଇ ଗୋ କର ଶ୍ରବଣ। ତ ରାମଙ୍କର ଆଦେଶ ମାନଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ହନୁମାନ ଖୈନିକ ପର୍ବତକୁ ନେଇକରି ବୃନ୍ଦାବନରେ ସ୍ଥାପନ କଲେ। ହଁ, ହଁ। ବୃନ୍ଦାବନରେ ସେଇ ପର୍ବତର ନାଁ ହେଇଗଲା ଗିରି ଗୋବର୍ଦ୍ଧନ। ଦ୍ୱାପର ଯୁଗରେ। ହଁ, ଦ୍ୱାପର ଯୁଗରେ। ତ୍ରେତୟା ଯୁଗର ଖଣ୍ଡିକ ପର୍ବତ ଦ୍ୱାପର ଯୁଗରେ ଗିରି ଗୋବର୍ଦ୍ଧନ। ଆଚ୍ଛା, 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 ଆଚ୍ଛା। କେନ୍ ପୁରାଣରେ ଅଛି ଜାଣିଛ? ହଁ, ପୁରାଣ ସହିତ। ଯଦି ତୁମ ମନେ, ଆହା, ହେଲା ଅବିଶ୍ୱାସ, ଯାଇଣ ଦେଖିବ ଶ୍ରୀରାମ ମାନସ। ଲା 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 ଲା। ଯଦି ତୁମ ମନେ ହେଲା ଅବିଶ୍ୱାସ, ଯାଇଣ ଦେଖିବ ଶ୍ରୀରାମ ମାନସ। ପୃଷ୍ଠ 454 ମାଇ ଗୋ କର ଶ୍ରବଣ। ରସାନନ୍ଦ ଗୁରୁ କରିଛନ୍ତି ରଚନ ଗୋ କର ଶ୍ରବଣ। ବାବୁ ଗୋ। ହଁ, ହଁ। ଯେନ୍ କୃଷ୍ଣକେ ତମେ ଆନି କରି ଆସିଛ, ଏ ପିଲା ମତେ ସମ୍ଭଲେଇ ପାରବେ, ମୋର ହାତେ ଧରା ଦେଇଛେ। ତ ଚୁମା ଗୁଟେ ଦେଇଦେନି ହେଲେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ଗୋବର୍ଦ୍ଧନ ଜନ୍ମ ଦେଲି ବୁଝାଇ। ଆହା। ଆଗୋ ବେଲପତ୍ର ଜନ୍ମ କହ ବୁଝାଇ ଯେ, ଶୁଣିବେ ପଣ୍ଡିତ ଭାଇ, ଏ କଥା ଦିଅ ବୁଝାଇ ଗୋ ସହି। ଶୁଣିବେ ପଣ୍ଡିତ ଭାଇ।